ທີນີ້ເຮົາກໍຈະມາຍິງເຊີງຊາຍດ້ານຂ້າງນະທ່ານ ເອີຍ ໄມ່ໃຊ່ດ້ານຂ້າງ ດ້ານໜ້າ. ຫຼັງຈາກຍິງດ້ານຂ້າງເສັດແລ້ວ ກໍມາບໍ່ ເນາະ ຄືເອົາໄປຫ່າງແທ້ຕາໄທ ຄືບໍ່ໄປໃກ້ໆກັນແດ່ ມັນຈະໄດ້ໂຕນຫາກັນໄດ້. ມີຫຍັງລະ ເຖິງຢູ່ບໍ່? ໂອ້ ເອົາເສົາເລີຍບໍ່? ເອົາ ເຮັດໄປ ເອົາ ໄດ້ຢູ່ບໍ່? ກະວ່າໄດ້ບໍ່? ເຈົ້າວ່າໄດ້ ຂ້ອຍກະວ່າໄດ້ຊັ້ນນະ. ມາ ໄມ້ຝາເຊື້ອລາມາ. ໂອ້ ມືເຈົ້າຄືດຳແທ້ ຕາໄທ ໄປລ້າງມືແດ່ນະ. ປະໂທ ດຳຄືລືຢູ່ແທ້. ຄົນເຮັດວຽກເນາະ. ແຮ ຈະໄປບາຍແມ່ງອັນນີ້ ແລ້ວໄປຈັບອັນນີ້ເນາະ ມັນກໍດຳຕົວະ. ຮະ ຍົກຂຶ້ນອີກບໍ່? ສອງແຜ່ນທີດຽວເລີຍບໍ່? ເຊັດແລ້ວບໍ່ມືນະ? ເຫຼັກຕົວນີ້ມັນໂກງເນາະ. ຈັ່ງຊີ້ເນາະ. ເອົາຂຶ້ນເທິງເລີຍ. ດຽວຂ້ອຍມີວິທີການ. ນີ້ ຍິງໝ່ອງນີ້ກ່ອນ. ຍົກຂຶ້ນ. ແຮງໂພດ. ໄປເອົາອີກແຜ່ນມາ ເອົາອີກແຜ່ນມາຕໍ່ກັນກ່ອນ. ຮະ ດຽວມັນຊິບໍ່ຮູ້ເດ້ວ່າມັນຫັກບໍ່ຫັກຫັ້ນນະ. ບັດມັນຫັກເດ້ ເຮົາຊິເຮັດຈັ່ງໃດ ເຮົາຍິງແລ້ວ ເຮົາກໍຕ້ອງໄດ້ຖອນຕະປູອີກແຫຼະ. ເຈົ້າວ່ານະ. ເຈົ້າວ່ານະ. ໂອເຄ ມັນແລ້ວທາງນີ້ເລີຍເນາະ. ກໍບໍ່ຕ້ອງຍ້າຍດຸເນາະ. ດຶງເຫຼັກໄປ ພໍແລ້ວ. ດຶງເຫຼັກໄປ ດຶງເຫຼັກໄປ. ໂອ້ ແມ່ນບໍ່ຕາໄທ? ເອົາຂຶ້ນມາອີກກ່ອນນະ ຈັກແຜ່ນໜຶ່ງກ່ອນນະ ດຽວຈັ່ງຕູດ. ໜ້ອຍດຽວເດ້. ເອົາຂຶ້ນມາກ່ອນ ເພາະວ່າຫຍັງ? ເພາະວ່າມັນຊິໄດ້ມາຍິງຍືດຍິງຢູ່ນີ້ອີກນະ. ປູກໄວ້ນີ້ກ່ອນ. ຈູດໄປເສຍກ່ອນ. ຈັບຍັດໃສ່ເບິ່ງດູ ຫັກຢູ່ບໍ່? ຍັດ ມັນບໍ່ຫັກດອກ ຕຳເຫຼັກຢູ່. ຫັກຢູ່ບໍ່? ມັນຈັ່ງ ມັນໄປນຳເຫຼັກມັນ ຈັ່ງຊີ້ເນາະ ໄດ້ເນາະ. ຍິງເລີຍເດ້ໂຕນີ້ ບັດນີ້ນະ. ໄດ້ຢູ່ບໍ່? ກົດລົງຈັກໜ້ອຍ. ແໜ້ນໜາແລ້ວບັດນີ້. ຖີບເດ້. ຫັກຢູ່ບໍ່? ຢູ່ແຈນີ້ເຈົ້າ ຍົກມັນຂຶ້ນຈັກໜ້ອຍ ເອີ. ຍິງ. ແຂງແຮງ. ໂອ້ ຄັນໄດ້ເຫຼັກໂຕນີ້ອີກເສັ້ນໜຶ່ງນີ້ ຄືຊິແจ๋ວຂະໜາດເນາະ ຕາໄທເນາະ. ໂຕນີ້ນະ ເອົາເຫຼັກອີກເສັ້ນໜຶ່ງມາທາບທາງລ່າງນີ້ນະ. ເສັ້ນນ້ອຍນີ້ ຕ້ອງໄດ້ຕໍ່ເຫຼັກເລີຍເນາະ. ຖ້າໃສ່ຂ້າງລ່າງນີ້ບໍ່ຂະຫຍັບເລີຍນີ້. ຖ້າໃສ່ຂ້າງລ່າງເຈົ້າຕ້ອງເຊື່ອມກ່ອນ. ເອີ ຕໍ່ກ່ອນ. ເຊື່ອມເປັນຮູບສີ່ຫຼ່ຽມເລີຍແຫຼະ. ຕໍ່ກັນ ຕໍ່ເຫຼັກຊະກ່ອນ. ບໍ່ໄດ້ເຊື່ອມເປັນຮູບສີ່ຫຼ່ຽມເດ້ ນີ້ແຫຼະ ເຊື່ອມໃສ່ຄານຂ້າງລ່າງນີ້ນະ ນີ້ນະ ຄານໂຕນີ້ນະ. ເອີ ເຈົ້າຕ້ອງເອົາອັນນີ້ລົງແມ. ດຽວເຮົາໃສ່ທີຫຼັງກໍໄດ້ ໂຕນີ້ ໃສ່ທີຫຼັງ ແລ້ວກໍມາຍິງນັອດໃສ່ນີ້ອີກເນາະ. ມັນຊິຊ່ອຍພາຍຸໄດ້ນະ ເພາະວ່າເຮົາໃສ່ໂຕນີ້ຫ່າງນະ. ເຫັນບໍ່ນີ້ ເຮົາກົດ ມັນຍັງອັນນີ້ຢູ່. ເຊື່ອມອີກເສັ້ນໜຶ່ງໂລດ. ບັດແລ້ວກໍໄດ້ ຫຼືວ່າເຮັດຕອນນີ້ເລີຍເນາະ. ເອີ ເອົາ ດຽວຍັງເຮັດຍິງໄມ້ຝາໃຫ້ມັນແລ້ວຊະກ່ອນຊະ. ເບິ່ງດູມັນຫັກຢູ່ບໍ່? ມີໂຕຍາວກວ່ານີ້ຢູ່ບໍ່? ເອົາໂຕຍາວນັ້ນໂລດນະ. ເອີ ເອີ ໂຕນີ້ລອງເບິ່ງ. ຂ້ອຍວ່າໂຕນີ້ໜ້າຊິເອົາ ມີໂຕຕໍ່ອີກຈັກໜ້ອຍເນາະ. ເອີ ເອົາ ຕໍ່ອີກຈັກໜ້ອຍກໍເອົາ. ມາ ຂຶ້ນມາ. ເອົາຊ່ຳນີ້ກ່ອນ. ເອີ ເອົາຊ່ຳນີ້ກ່ອນ ດຽວບັດແລ້ວມຸງຫຼັງຄາແລ້ວຈັ່ງໃສ່ອີກ. ຄ່ອຍເຮັດ. ມາ ຂຶ້ນມາ. ໂອ້ຍ ຈັບເອງຍິງເອງບໍ່ໄດ້ຫວາ? ບໍ່ໄດ້ແລ້ວເນາະ ຂາດ ງານຄືມັກເຮັດງານຜູ້ດຽວ. ເອີ ຂາດເຈົ້າບໍ່ໄດ້ລະງານນີ້ ຂາດເຈົ້ານີ້ໄປບໍ່ໄດ້ເລີຍນີ້. ງານຄືເປະເປະແທ້. ເອີຍ ທຳທ່າຊື່ໆດອກ ຄວາມຈິງບໍ່ມີເຈົ້າເຮັດບໍ່ໄດ້ດອກ. ຫວາ. ຍິງເລີຍຫົວໂຕນີ້ ຍິງເລີຍ. ເຈົ້າວ່ານະ. ເອີ. ມາບຈັ່ງຊີ້ເລີຍບໍ່? ອີກ ອີກ ເອີ. ຕິດບໍ່? ຄືເອົາຝັ່ງໂຮງງານມາໂລດເປັນຫຍັງ? ນີ້ລະ ໂຕນີ້ລະ. ຫັກຢູ່ບໍ່? ບໍ່. ແຕ່ວ່າໂຕນັ້ນຫັກໜ້ອຍໜຶ່ງ ຍົກຂຶ້ນແດ່. ຫຶ? ໂຕໃດຫັກ? ຕໍ່ ໂຕກາງນີ້ບໍ່? ໂຕຕໍ່. ໄປ ເອົາເຫຼັກເສັ້ນນ້ອຍມາ. ຫຶ? ມັນຫັກບໍ່? ໂຕນີ້ບໍ່? ໝ່ອງໃຫ້ຕໍ່ ເດ້. ໂອ້ຍ ໄດ້ການຢູ່ ບໍ່ຕ້ອງຖອດມັນ. ເຮີ້ຍ ດີແລ້ວ. ບໍ່ຫັກບໍ່? ເອີ ໜ້ອຍດຽວໜຶ່ງ ຂີ້ຄ້ານແລ້ວ. ນີ້ຮະ. ຢ່າໄປເລັ່ງມັນຄັກຫຼາຍ ດຽວມັນຊິເຫັນ. ອ່ະ ນີ້ເຄື່ອງມືເຮົານີ້. ເອີ. ບໍ່ ຕໍ່ຢູ່ນີ້ກໍໄດ້ ເອົາມາ. ພໍເທົ່າໃດວະ 6 ເມດເທົ່າໃດນີ້? ເອົາວາງລົງເລີຍ ດຽວຈັ່ງຕໍ່. ນີ້ ຮອຍຕໍ່ເກົ່າ. ນັ້ນແຫຼະ ໃສ່ລະ ສຳລັບເມັດ.